ደለ ዲብ ሀሌኩም ሰላመትነ ትከበቶ ሓይሳም ወሓይሳት መታቅብለትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ አርእስ አክባር። እት ምዴርየት ግንዳዕ በርናምጃት ዐማር ሰኒ ክምሰል ሰርገላት ጌመማ። ዲብ አቅሊም ዐንሰበ ዲብ ፈዓልየት አዋጅ ሸነኮት ትንባክ ወሰጃይር ሰኒ ገይስ ከም ህሌት ሸርሐ። እት ፈሮ ኬወ ሕፍዘት ማይ ወትርበት ትሰርገል ህሌት። ዲብ ግብለት ቃዛ እብ ህጁማት እስራኤል ሰብ ደሐን ፈኑ ክም ህለው ተሐበራ። እት ናይጄርያ መአሰሰት አጫራይ ብትሮል ሐዳስ ክድመት አንበተት። ጀምሁርየት ናውሩ ዐገል ሐቴ ቻይና እንዴ አየደት ዕላቀተ ምን ጀዚረት ታይዋን ክምሰል በትከት አትአመረት። አርእስ አክባር ታብዕ ጸንሐኩም፣ አዜ ዲብ ተፋሲል አክባር። እት ምዴርየት ግንዳዕ ዲብ ሰነት 2023 ዝያድ 27 ሚልዮን ናቅፈ ለልትዋገም በራምጃት ዐማር ክም ሰርገላ፣ ሙዲርለ ምዴርየት አሰይድ ዑመር ያሕያ ሐጂ ምስል መስኡሊን እዳራት ደዋይሕ አፍርዓት ውዛራት ወሸቃለ ሕኩመት እተ ክምሰልሁመ አንፋር መጅልስ ወቤት ጎማት ዲበ ወደይ ህድግ ሸርሐ። ለሸቅል አግደ ዲብ አድመኖት ማይ፣ አስነዮት አግቡይ ወሸቅየት ወአስነዮት አክረት ወአሽርዓት ለአረከዘ ክም ዐለ ለሐበረ አሰይድ ዑመር፣ ሸቅየት ባስካት ማይ ዲብ እምበአትከላ ወጋሕቴላይ፣ መዲድ ክጡጥ ማይ ዲብ ሑጺት ወዐድ ነበብ፣ ወሸቅየት መራክዝ ተውዜዕ ማይ ዲብ ነፋሲት ወግንዳዕ ለአከምክም ክምሰል ዐላመ አብርሃ። እት መጃል ዓፍየት ዲብ ራዐዮት እም ወጅና ወከደማት ቀደም ወግረ ወሊድ ለልትሐመድ ሽቁል ክም ሰርገለ እንዴ ሐበረ ህዬ፣ ዲብ ገሌ ለልትረአ ዐዋዲ ዴራይ እግል ልሸነክ አትፋዝዖት ክምሰል ገብአ፣ በቃዐት ደረሳ እግል ትትአከድ ህዬ፣ እግል ሙደርሲን ተእሂል ክምሰል ነዘመ ሐበረ። አሰይድ ዑመር ዲብ ደንጎባ ከደማት ማይ ጽሩይ እግል ልትአከድ፣ ዲብ ሰነት 2024 እት እዳራት ደዋይሕ ነፋሲት ወደንጎሎ ለዓል፣ መትከል አቤት፣ ደማስ፣ ጸረት ወመሻርዕ ማይ ለልሰርገል እቱ በርናምጅ ፋግር ክም ሀለ አፍሀማ። ሙሽተርከት ሐቆለ ወደው ህድግ ከራብ ዕጨይ እግል ትትከራዕ፣ ደማነት በዲል ጣቀት ሕስር እግል ልትሀይበ አትፋቀደው። አዋጅ ሸነኮት ሰጃይር ወትንባክ ዲብ አካናት ሸዕብየት እብ ፍዕል እግል ልውዓል ለአትነስአት ምስዳር፣ እብ ክሉ ጀዋንበ አህምየት ክምሰልበ ሰብ መአሰሳት ሃይበት ከደማት መዲነት ከረን ሸርሐው። እት መአሰሳት ወሸቃለ እብ ዓመት ዲበ ኢለአተኖ ዘባይን ህዬ፣ እብ ፍንቲት ለዐለ አሰፍ ክምሰል ሸነከ እንዴ ሐበረው ረአዮም ለሀበው፣ አተላላይ እግል ለሀሌ እግሉ ክምሰል ከድሞ እንዴ አከደው፣ ቃኑን ወመምርሕ ለከይዶ ምስዳር ትርድት እግል ትትነሰእ እቶም ትፋነው። ህቶም እንዴ አትለው፣ አግደ መትነፍዓይ ሸነኮት አትነኖት ሰጃይር ዲብ አካናት ሸዐብ ምጅተማዕ ሰበት ቱ፣ ዲብ ድዋሩ እብ ዓመት ዲብ መአሰሳት ህዬ እብ ፍንቲት መራቀበት እግል ትግባእ ወአትፋዝዖት እግል ልተላላ አትፋቀደው። እት ደንጎበ እበ ከስሰን ጀሃት ለትገብእ መራቀበት እግል ትደቀብ፣ ዲብ ገሌ ለልትርኤ ኪደት ቃኑን ህዬ ምን ቀዳሙ እግል ልትከረዕ፣ ሰጃይር ለልአተኖ ህዬ እግል ርሖም ወምጅተምዖም እንዴ ቤለው፣ ፈዓልየት ለአዋጅ እበ እግል ሊጊሶ ተሐሰበው። ፈዓልየት አዋጅ ሸነኮት መትነፋዕ ትንባክ ወሰጃይር ዲብ አካናት ሸዐብ ወመአሰሳት ሃይበት ከደማት ዕልብ 143.2004 እበ ከስስ ዲበ ሐልፈት ሰነት፣ እት አቅሊም ዐንሰበ ክለን ለከስሰን ጀሃት ለሻረከ ዲብ ህድግ ወጌማም ወፈዓልየት ገብእ ክም ዐለ ለልትአመር ቱ። እት ምዴርየት ሰገነይቲ ዲብ አድመኖት ሕቁቅ አጀኒት ወሸነኮት ዐዋዲ ዴራይ ለረከዘ መሓደራት እግል ስካን 18 እዳረት ደዋይሕ ወደረሳ ካልኣይት ደረጀት ተሀየባ። እተ መሓደራት ህዳይ ስነት አዳም ለኢባጽሐያ ወክሽቦ ዲብ አዋልድ አንሳት ለአሰብባ መደረት ዐቅል ወገሮብ ወተእሲረ ለከስስ ሸሬሕ እብ ሰብ ምህነት ተሀየባ። ነፈር መክተብ ዓፍየት ዲባ ምዴርየት አሰይድ ክፍለማርያም በየነ ዲባ ሀበዩ ሸሬሕ፣ እሊ ክም ዓዳት ሳብቅ ለጸንሐ ለመድ ዴራይ ወስራይ ጉሉላት እብ ፈዛዐት እግል ልሸነክ ሰበት ወጅብ፣ ተእሲር ለቦም ጀሃት ናይ ሙጅተማዕ እብ ዓመት አንሳት ህዬ ፍንቲት እግል ልክደሞ ዲባ አትፋቀዳ። አጀኒት እብ ዐቅሎም ወገሮቦም እብ ዋጅብ እግል ልትበነው፣ ሕቁቆም እንዴ ተሐሸመ መራዐየት ወአርሐመት እባ እግል ልዕበው ሰበት ወጅቦም፣ ዶር ዋልዴን እግል ሊዚድ ፋና። መስኡል መሕበር ወጠን ሸባብ ወደረሰ ኤረትርያ ዲበ ምዴርየት ሻብ ምሕረትአብ ዐንደማርያም እብ ጀሀቱ፣ ደረሳ ምን ዐዋዲ ዴራይ ሕር እንዴ ገብአው፣ ዲብ ምህሮ ፈዳብያም ወበአክላቅያት ለገይሶ እግል ልግበኦ ጅህድ ሕበር ክምሰል አትሐዜ አፍሀማ። እሊ ክእነ ዲብ እንቱ፣ መስኡል ከደማት አድውየት ዲብ አቅሊም ግብለት አሰይድ ጸጋይ ዐንደብርሃን፣ እት ዓፍየት መሻክል ለሰብብ ፈርያት ትንባክ እቱ ለረከዘ መሓደራት እግል ደረሰ ካልአይት ደረጀት ክምሰል ሀባ እንዴ አደገ ለበጽሐነ ከበር አትአመረ። ስካን 15 እዳረት ደዋይሕ ምዴርየት ፈሮ፣ ዲብ ሕፍዘት ማይ ወትርበት እብ ዓመት፣ እት ሽቅየት አክረት ወአሽርዐት ህዬ እብ ፍንቲት ለረከዛ ወራታት ዐማር ሰርግሎ ህለው። እበ ኬዋ ዲብ እዳራት ደዋይሕ ማልካ፣ ሮብሮብያ፣ ዳናንሎ፣ አይሮማሌ፣ ገደም ለሐዜን፣ ፈሮ፣ ሐዲሽ ወኢረፋይሌ አግቡይ ረድምየት ሰኒ እት ሀላ፣ ዲብ መሐፊድ፣ ዐራብዶ፣ ገብገብ፣ ዋሳና ወአኩም ህሌ ህዬ፣ ሕድ ለአሸብህ ሽቁል ክምሰል ሰርገላ፣ መስኡል ውሕደት ዐማር እቅትሳድ አሰይድ ሳልሕ እብራሂም ሸርሐ። እምበል እሊ ዲብ እዳራት ደዋይሕ መሓዝ ሐዳስ፣ አይሮማይሌ፣ መሐፊድ ወዐረብቶ፣ አክረት ወአሽርዐት ክምሰል ሸቃ፣ ዲብ ዙላ፣ አፍታ፣ ሐዲሽ ወሮብሮብያ ህዬ፣ ሸቁል አግቡይ ዐግማት ወጀሪፋት ክምሰል ሰርገለ ሐበራ። እብለ ኬዋ ዲብለ ሐልፈው አርበዕ ወሬሕ 155 ኪሎ ምትር አግቡይ ረድምየት ሰኒ ዲብ ሀላ፣ 203 ኪሎ ምትር አክረት ወአሽርዐት ክም ሸቃ፣ ወዝያድ 2700 ምትር ዐግም ወጀሪፍ ክምሰል ሰነ ለሐበረ አሰይድ ሳልሕ፣ ዲብ እዳራት ደዋይሕ አፍታ ወገደም ለሐዜን 45 ሄክታር እቱ ለዐለ ዕጨይ ሴሰባን ክም ገበበ ወድሐ። እሊ ክእነ ዲብ እንቱ፣ ዲብ እዳረት ደዋይሕ ማልካ፣ መሓዝ ሐዳስ፣ ዳናንሎ ወአይሮማይሌ፣ መሐፊድ፣ ዐረብቶ፣ ፈሮ ወአኩም ህሌ አፍሱል ንቃጥ ዓፍየት ወዐመሲ ለጸንሐ ዲቡ መራክዝ እብ ሸዐብ ክምሰል ሸቃ ትሸርሐ። እት ደንጎበ ህዬ፣ ምን ቅድረት ሸዐብ ወለዐል ጋብእ ለሀላ መርግ ለትመልአ ከዛን ፈሮ እግል ልንደፍ ሰዳይት ማሽኔሪ ክምሰል ተአትሐዜ አትፋቀዳ። ከበር ወፋት። ነፈር ምጅልስ ወጠን ኤሪትርያ ለዐላ አሰይድ ስዩም ወልዱ ገብሩ፣ ዲብ ዮም 14 ጃንዋሪ ዲብ 83 ሰነት ምን ዕምሩ እብ ሕማም ወፋ። ምን ሰነት 1976 ነፈር መትነዛም እብ መስጢር ዲብ ቅዋት ሸዕብያ ወጀብሀት ሸዕብየት ዲብ አዲስ አበባ ወአስመራ እንዴ ገብአ ከድም ለዐላ አሰይድ ስዩም፣ ሐቆ ሕርየት ርኢስ ጃልየት ኤሪትርይን ዲብ አዲስ አበባ፣ ካትብ ፈደሬሽን ሃይበት ሽቁል ኤሪትርያ ወነፈር መጅልስ ወጠን ኤሪትርያ እንዴ ገብአ፣ እብ ምህነቱ ወአምሩ እግል ዐውቴ በራምጃት ወጠን እብ መሰባል ለከድመ ምሔርባይ ቱ። አሰይድ ስዩም በዐል ፈራዕ ወሰማን ዋልድ ቱ። ዓደት ቀብሩ ህዬ ዮም 16 ጃንዋሪ ሰላም ዕር ዲብ ዛግር ምዴርየት ሰረጀቃ ገብአት። ሓይሳም ወሓይሳት መታቅብላትና አክባር ቀበት ዐድ ቱ ልታበዕ ጸንሐኩም። ሐቆለ መትዐደይት ህዬ በአክባር ካርጅ እግል ነአቅብለኩም ቱ። እስራኤል ዲብ ዮም 15 ወ16 ጃንዋሪ ዲብ ረፋሕ ግብለት ቃዛ እበ ወዴቱ ለክፍ ዐስሮታት ሰብ ደሐን ፈለስጢንይን ክምሰል ቀተለው ተሐበረ። እሊ እስራኤል ዘብጡ ለህሌት ድዋራት ረፋሕ፣ እብ አማውር እስራኤል ስካን ቃዛ ሓድራም እቱ ለህለው ክምሰልቱ ተቃሪር ዲብ ለሐብር፣ ስካን ቅጣዕ ቃዛ ምን ለክፍ እስራኤል እግል ልድሐኖ ዲበ ለኢቀድሮ ዲበ ደረጀት ባጽሓም ክምሰል ህለው አፍሀማ። ዝያድ 2 ሚልዮን ነፈር ዲብ ግብለት ቃዛ ዲበ ሀላ ናይ ዶሉ መዐሳክር ሽዕቱራም ዲብ ትነጅ ክምሰል ህለው ተቃሪር መነዘመት መጅልስ ቅራን ለአፍህም። አስክ እላ፣ እበ ዝያድ 100 አምዕል ዋዲ ለሀለ ለክፍ እስራኤል ለአትቃተለው ሰብ ደሐን ፈለስጢንይን ዝያድ 24,000 ክምሰል በጽሐ፣ ሰብ ሰልጠት ዓፍየት ናይለ ቅጣዕ ዲብ ሸርሖ፣ 61,000 ክምሰል ጃርሐው ወድሐው። እሊ ክእነ ዲብ እንቱ፣ ሐረከት ሐማስ ናይ ፈለስጢን ዐስሮታት ሮኬታት ምን ቅጣዕ ቃዛ ዲብ ግብለት እስራኤል ክምሰል ለክፈት ተሐብር። እበ ህጁም ዲብ መዲነት ኖቲቮት ደማር ክምሰል ጀሬት ሀይአት ደሐን መደንየት እስራኤል ሸርሐው። እት ናይጄርያ ትትበኔ ለአጸንሐት ዲብ ቃረት አፍሪቀ ለዐቤት ዲብ አወላይት ደረጀት ለትትረከብ ክምሰልተ ለትሐበረት መአሰሰት አጫራይ ብትሮል ብሕታ ክድመት ክምሰል አንበተት ሸርሐ። እለ ዲብ እብ 19 ቢልዮን ዶላር ለትበኔት መአሰሰት ዐባይ፣ ክል አምዕል 650 አልፍ በርሚል ብትሮል እግል ተአፍሬ ክምሰል ቀድር ልትሀደግ ሀላ። እብሊ ህዬ፣ ለመአሰሰት እግል ናይጄርያ ዲብ ጠለባት ብትሮል ረሓ እግል ትቅደር ዶር ክምሰል ለሀለ እግለ ልትዋገም። እሊ ዲብ አፍሪቃ እባ ለአተጀረ ወድ ናይጄርያ አሊኮ ዳንጎቴ ለትትመለክ መአሰሰት፣ ጠለባት ናይጄርያ ሌጠ እንዴ ኢገብእ ፈርያት ተስዲር እግል ተአድምን ክምሰል ቀድርመ ልትሀደግ ሀላ። እብ አርዛቅ ብትሮል ታጅረት ላተ ሐቴ ምን ድወል ምውዳቅ ጸሓይ አፍሪቅያ ላተ ናይጄርያ፣ እብ ሰበብ አትባዳይ ወመሻክል አምን መትነፈዓይት አርዛቀ ጋብአት ክምሰል ኢጸንሐት ልሸራሕ። ሐድ 90 ምእታይት ምን ጠለባት ብትሮል ናይጄርያ ዲብ ተረብ ክምሰል ልተንከብ ተቃሪር ለአፍህም። ጀዚረት ወደውለት ጀምሁርየት ናውሩ፣ ዐገል ሐቴ ቻይና ክምሰል ተአይድ እንዴ ሐበረት፣ ምስል ጀዚረት ታይዋን ለዐለት እግላ ናይ ዲፕሎማስየት ዕላቀት ክምሰል በትከት ረስሚ አትአመረት። ጀዚረት ታይዋን ለኢትትፈንቴ ክፋል ጀምሁርየት ቻይና ክምሰልታ ጀምሁርየት ናውሩ ሻርሐት ህሌት። ለምስዳር ለሐመደት ጀምሁርየት ቻይና ዕላቀተ ምስል ጀምሁርየት ናውሩ እግል ተአተርድ ክምሰል ከድም ዋድሐት። ብዝሓት ድወል ዐገል ሐቴ ቻይና እንዴ አየደያ፣ ምስል ጀዚረት ታይዋን ለዐለት እግለን ዕላቀት ዲፕሎማስየት ባትካ ክምሰል ህለያ ተቃሪር ለአፍህም። ጀምሁርየት ቻይና ሓበሮት ጀዚረት ታይዋን ለኢተርፍ ዳይ ክምሰልቱ ሸሬሕ ጸንሐት ወህሌት። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንድገም እግልክሙ። እት ምዴርየት ግንዳዕ በርናምጃት ዐማር ክምሰል ሰርገላ ተሐበራ። ዲብ አቅሊም ዐንሰባ ፈዓልየት አዋሸንኮት አትነኖት ሰጃይር ወመትነፋዕ ትንባክ ሰኒ ገይስ ክም ሀላ ዋድሓ። እት ፈሮ ኬዋ ሕፍዘት ማይ ወትርበት ትሰርገል ህሌት። ዲብ ቅጣዕ ቃዛ ህጁማት እስራኤል ዲብ ሰብ ደሐን ለአተላለ ክም ሀለ ተሐበራ። እት ናይጄርያ መአሰሰት አጫራይ ብትሮል ብሕተ ሐዳስ ክምሰል አንበተት ተአመራ። ጀምሁርየት ናውሩ ዐገል ሐቴ ቻይና እንዴ አየደት ዕላቀተ ምስል ጀዚረት ታይዋን ክምሰል በትከት አትአመረት። ከሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጃትነ ነሐድገኩም።